ورحمة وعلى كل ܪܒܐ ܥܠ ܨܒܝܢܐ ܕܟܠܗܝ. ܗܠܠܘܝܐ. ܩܕܡܘ ܡܪܝܐ ܟܠܝܗܝ ܐܘܪ̈ܚܬܗ. ܗܠܠܘܝܐ. ܘܡܪܚܡܢ ܟܠܗܘܢ ܥܒ̈ܕܘܗܝ. ܗܠܠܘܝܐ. ܩܪܝܡܘܢ ܡܪܝܐ ܠܥܝܢܐ ܕܩܪܝܢ ܠܗ ܒܩܘܫܬܐ. ܗܠܠܘܝܐ. ܗܘܐ ܨܒܝܢܐ ܕܕܚܠܘܗܝ. ܗܠܠܘܝܐ. ܫܡܥ ܒܥܘܬ ܩܘܪܒܢܐ ܕܩܪܒܢ. ܗܠܠܘܝܐ. ܢܐܡܪ ܡܪܝܐ ܠܟܠܗܘܢ ܡܐܟܠܘܗܝ. ܗܠܠܘܝܐ. ܘܠܟܠܗܘܢ ܥܘܠ̈ܐ ܡܘܒܕ. ܗܠܠܘܝܐ. ܬܫܒܚܬܐ ܕܡܪܝܐ ܝܢܐ ܠܠܒܘܟܘܢ. ܗܠܠܘܝܐ. ܘܡܒܪܟܘܢ ܓܘ ܒܢܝ̈ ܒܣܪܐ. ܗܠܠܘܝܐ. ܠܫܡܐ ܕܩܘܕܫܗ ܠܥܠܡ ܥܠܡܝܢ. ܗܠܠܘܝܐ. ܫܘܒܚܐ ܠܐܒܐ ܘܠܪܘܚܐ ܕܩܘܕܫܐ. ܗܠܠܘܝܐ. ܡܢ ܥܠܡ ܘܥܕܡܐ ܠܥܠܡ ܥܠܡܝܢ ܘܐܡܝܢ. ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܬܪܘܢܘܣ ܡܪܝ ܫܦܝܟܐ ܕܪܚܡܘܬܟ، ܘܟܘܪܣܝܐ ܪܡܐ ܘܡܥܠܝܐ ܕܐܝܩܪܟ، ܘܡܩܒܠܬܐ ܕܥܙܝܙܘܬܐ ܕܚܘܒܟ، ܘܡܬܒܐ ܡܚܣܝܢܐ ܕܩܪܡܙܟ، ܘܐܬܪܐ ܕܡܫܪܝܐ ܕܫܘܒܚܟ. ܟܢܢ ܥܡܟ ܘܥܢܐ ܕܡܪܥܝܬܟ ܥܡ ܐܠܦ̈ܐ ܕܟܘܪ̈ܒܐ ܡܠܐܢ̈ܐ، ܘܪܒܘܬܐ ܕܣܪ̈ܦܐ، ܘܕܪܒܝ ܡܠܐܟ̈ܐ ܡܫܡܫܢ̈ܐ. ܒܪܟܝ ܠܢ ܘܣܓܕܝ ܠܢ، ܡܘܕܝ ܠܢ ܘܡܫܒܚܝ ܠܢ ܚܠܥܬܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܟܠܗ ܐܪܥܐ ܢܦܩܬ ܣܒܪܬܘܢ. ܫܠܝܚ̈ܐ ܩܕܝܫ̈ܐ ܒܩܘܬܐ ܕܩܘܕܫܐ ܒܪ ܒܢܝܬܐ، ܩܪܒ ܥܡܗ ܠܥܕܬܐ ܕܫܪܪܐ ܕܗܝܡܢܘܬܘܢ. ܩܒܠ ܐܢܘܢ ܝܘܠܦܢܐ، ܝܗܒܘܢ ܣܗܕ̈ܐ ܫܪܝܪ̈ܐ ܥܠ ܩܝܡܬܐ ܕܝܫܘܥ ܦܪܘܩܢ. ܘܣܘܦܝܬܝ ܘܠܡܠܝܘܢ. ܫܠܝܚ̈ܐ ܩܕܝܫ̈ܐ ܒܩܘܬܐ ܕܩܘܕܫܐ ܒܪ ܒܢܝܬܐ، ܩܪܒ ܥܡܗ ܠܥܕܬܐ ܕܫܪܪܐ ܕܗܝܡܢܘܬܘܢ. ܩܒܠ ܐܢܘܢ ܝܘܠܦܢܐ، ܝܗܒܘܢ ܣܗܕ̈ܐ ܫܪܝܪ̈ܐ ܥܠ ܩܝܡܬܐ ܕܝܫܘܥ ܦܪܘܩܢ. ܨܠܝܒܐ ܕܡܫܝܚܐ ܩܛܠܐ ܠܚܛܝܬܐ، ܩܛܠܐ ܠܟܝܢܢ، ܘܕܗܪ ܟܢܫܐ ܕܚܙܝܐ ܒܙܟܘܬܐ ܕܪܫ ܩܝܣܐ. ܕܣܩܠܬ ܪܚܣܝܢܝ، ܓܒܪܐ ܕܛܝܒܐ ܙܩܝܦܐ ܣܛܢܐ ܘܡܘܬܐ ܡܚܒܠܢܐ. ܡܪܢ ܘܐܠܗܢ، ܪܚܢܝܬ ܘܒܣܝܡܘܬܐ ܕܚܘܒܟ، ܘܢܗܪܢ ܢܦܫܬܢ ܒܝܕܥܬܐ ܕܫܪܪܟ، ܢܣܒܬ ܢܩܒܠ ܓܠܝܢ ܚܒܝܒܟ ܡܢ ܫܡܝܐ. ܘܬܡܢ ܢܘܕܝ ܠܟ ܘܢܫܒܚܟ، ܠܫܠܘܐ ܒܥܕܬܐ ܡܩܠܠܬܐ ܡܠܝܬ ܟܠ ܥܘܕܪ̈ܢܐ ܘܟܠ ܛܘܒ̈ܐ، ܕܬܘܡܢܐ ܘܒܪܘܝܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܣܓܝܕܐ ܘܡܫܒܚܬܐ ܕܬܠܝܬܝܘܬܐ ܡܫܒܚܬܐ ܢܬܒܪܟܘܢ ܒܣܡܐ ܐܠܝ. ܣܝܡܝ ܠܢ ܠܐܝܩܪܟ ܘܢܝܒܘܢ ܚܘܣܝܐ، ܒܪܘܝܐ ܕܥܩܠܐ ܒܣܝܡܐ ܘܬܝܪܘܡܐ ܢܝܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܚܪܢܐ، ܕܬܘܒ ܢܚܡܢܐ ܕܦܓܪܐ، ܘܬܘܒ ܪܘܚܐ ܕܢܦܫܬܐ. ܫܝܚܐ ܕܚܝܐ ܝܕܝܕܝ ܘܕܟܪܬܝ ܕܡܕܒܚܐ ܡܪܝܐ. ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܡܝܘܬܐ ܕܪ̈ܚܡܐ ܥܠܝܢ. ܨܠܝ ܫܠܡܐ. ܩܕܝܫܐ ܘܫܒܝܚܐ ܘܚܝܠܬܢܐ ܘܠܡܝܘܬܐ، ܕܩܕܝܫܐ ܥܡܪ ܡܢ ܨܒܝܢܗ، ܐܬܦܢ ܡܪܝ ܚܘܣ ܘܪܚܡ ܥܠܝܢ، ܐܝܟ ܕܡܥܕܬ ܟܠ ܥܕܢ ܡܪܬܟܘܢ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܬܐ ܘܫܠܐ ܘܦܪܟܣܝܣ ܕܫܠܝܚܐ ܚܝ ܒܪܟ ܡܪܝ. ܪܒܐ ܢܝܫܢܩ̈ܐ ܘܥܓܒܘܝܬ̈ܐ ܦܝܫܐ ܗܘܘ ܦܠܝܚܐ ܒܝܕ ܫܠܝܚ̈ܐ ܓܘ ܛܝܦܐ. ܘܟܠܗ ܡܘܕܠܐ ܓܡܝܥܐ ܗܘܐ ܓܘ ܣܘܦܐ ܕܫܠܝܡܘܢ. ܘܗܝܟ ܚܕ ܐܢܫܐ ܐܚܪܢܐ ܠܐ ܩܫܕܪ ܗܘܐ ܠܩܪܒܘܢܐ ܠܟܣܠܗ، ܐܠܐ ܦܝܫܐ ܗܘܐ ܡܝܘܩܪܐ ܒܝܕ ܛܝܦܐ. ܝܘܡܐ ܩܐ ܝܘܡܐ ܙܝܕ ܠܗ ܡܢܝܢܐ ܕܐܢܝ ܗܡܘܢܐ ܗܘܘ ܒܡܪܝܐ، ܟܢܫܐ ܕܓܘܪ̈ܐ ܘܒܟܬܬ̈ܐ. ܕܐܟܝ ܕܓܘ ܥܠܘܠܢ̈ܐ ܦܠܛܝ ܗܘܘ ܠܡܪ̈ܥܐ، ܟܕ ܕܪܝܐ ܓܘ ܫܘܝܬ̈ܐ، ܕܐܝܡܢ ܗܘܐ ܒܐܬܝܐ ܫܡܥܘܢ، ܐܘܦ ܐܢ ܛܠܢܝܬܐ ܢܦܠܐ ܥܠܗ. ܘܪܒܐ ܐܬܝ ܗܘܘ ܠܟܣܠܗ ܡܢ ܡܕܝܢܬ̈ܐ ܐܚܪ̈ܢܐ ܕܚܕܪ̈ܘܢܐ ܕܐܘܪܫܠܡ. ܘܟܕ ܡܝܬܝ ܗܘܘ ܡܪ̈ܥܐ ܘܐܢܝ ܕܐܝܬ ܗܘܐ ܠܗܘܢ ܪ̈ܘܚܐ ܟܦܠ̈ܐ، ܘܟܠܗ ܒܣܡܝ ܗܘܘ. ܘܓܘܪ̈ܐ ܕܟܗܢ̈ܐ ܘܟܠܗ ܐܢܝ ܕܥܡܗ ܦܝܫ ܠܗܘܢ ܡܠܝܐ ܒܚܝܠܘܬܐ ܕܝܗܘܐ ܡܢ ܝܘܠܦܢܐ ܕܙܕܘܩܝ̈ܐ. ܘܕܪܐ ܠܗܘܢ ܐܝܕܬ̈ܐ ܥܠ ܫܠܝܚ̈ܐ، ܘܕܒܝܩܐ ܠܗܘܢ، ܘܕܪܝܐ ܠܗܘܢ ܓܘ ܒܝܬ ܐܣܝܪ̈ܐ. ܗܝܓܗ ܒܠܝܠܐ ܡܠܐܟܐ ܕܡܪܝܐ ܦܬܚ ܠܗ ܬܪܥܐ ܕܒܝܬ ܐܣܝܪ̈ܐ، ܘܦܘܠܛܐ ܠܗ ܘܐܡܝܪܗ ܐܠܗ: ܚܘܫܘܢ ܘܟܠܝܡܘܢ ܒܗܝܟܠܐ، ܘܗܡܙܡܘܢ ܥܡ ܛܝܦܐ ܟܠܗ ܐܢܐ ܗܡܙܡܢ̈ܐ ܕܚܝ̈ܐ. ܘܦܘܠܛ ܠܗܘܢ ܒܥܕܢܐ ܕܩܕܡܬܐ، ܘܥܒܪ ܠܗܘܢ ܠܗܝܟܠܐ ܘܡܠܦܝ ܗܘܘ. ܐܝܢܐ ܓܘܪ̈ܢܐ ܕܟܗܢ̈ܐ ܘܐܢܝ ܕܥܡܗ ܩܪܐ ܠܗܘܢ ܠܚܒܪ̈ܘܬܝܗܝ ܘܠܚܘܪܕܩܢܐ ܕܝܣܪܝܠ، ܘܫܘܕܪ ܠܗܘܢ ܠܒܝܬ ܐܣܝܪ̈ܐ ܕܡܝܬܝ ܠܗܘܢ ܫܠܝܚ̈ܐ. ܐܢܝ ܕܦܝܫ ܠܗܘܢ ܫܘܕܪ̈ܐ ܟܕ ܚܫ ܠܗܘܢ ܘܠܐ ܡܘܫܟܚ ܠܗܘܢ ܓܘ ܒܝܬ ܐܣܝܪ̈ܐ. ܘܕܥܪ ܠܗܘܢ ܘܐܡܝܪ ܠܗܘܢ: ܡܘܫܟܚ ܠܢ ܒܝܬ ܐܣܝܪ̈ܐ ܕܒܝܪܐ ܒܗܫܝܪܘܬܐ، ܘܐܦ ܢܛܘܪ̈ܐ ܟܠܝܐ ܩܡ ܬܪܥܐ. ܘܦܬܚ ܠܢ، ܘܗܝܟ ܐܢܫܐ ܠܐ ܡܘܫܟܚ ܠܢ ܬܡܐ. ܘܟܕ ܫܡܥ ܠܗܘܢ ܐܢܐ ܗܡܙܡܢ̈ܐ ܓܘܪ̈ܢܐ ܕܟܗܢ̈ܐ ܘܪ̈ܫܢܐ ܕܗܝܟܠܐ، ܥܓܒܝ ܗܘܘ ܒܘܬ ܕܝܗܝ، ܘܐܡܪܝ ܗܘܘ: ܐܗܐ ܡܘܕܝ ܝܠܗ؟ ܘܗܝܓܗ ܐܬܐ ܠܗ ܚܕ ܐܢܫܐ ܘܡܘܚܒܪܗ ܐܠܗ ܕܐܢܝ ܐܢܫ̈ܐ ܕܪܘܦܝ ܠܘܟܘܢ ܓܘ ܒܝܬ ܐܣܝܪ̈ܐ، ܗܐ، ܟܠܝܐ ܝܢܐ ܓܘ ܗܝܟܠܐ ܘܡܠܘܦܐ ܩܐ ܛܝܦܐ. ܗܝܓܗ ܚܫ ܠܗܘܢ ܪ̈ܫܢܐ ܥܠ ܢܛܘܪ̈ܐ ܩܕ ܡܝܬܝ ܠܗܘܢ، ܐܝܢܐ ܠܐ ܒܚܝܠܐ، ܣܒܒ ܒܙܕܥܝܐ ܗܘܘ ܕܠܐ ܪܓܡ ܗܘܐ ܠܗܘܢ ܛܝܦܐ. ܟܕ ܡܘܬܝܐ ܠܗܘܢ ܘܡܘܟܠܝܐ ܠܗܘܢ ܩܡ ܟܠܗ ܟܢܫܐ، ܘܐܡܝܪܗ ܐܠܗ ܓܘܪܢܐ ܕܟܗܢ̈ܐ: ܩܡܘ ܠܐ ܝܘܚ ܦܩܝܕܘܟܘܢ ܕܩܐ ܗܝܟ ܐܢܫܐ ܠܐ ܡܠܦܝܬܘܢ ܒܐܗܐ ܫܡܐ؟ ܐܝܢܐ ܐܚܬܘܟܘܢ ܡܠܝܐ ܠܘܟܘܢ ܐܘܪܫܠܡ ܡܢ ܝܘܠܦܢܘܟܘܢ، ܘܒܥܝܬܘܢ ܡܝܬܝܬܘܢ ܥܠܢ ܕܡܐ ܕܐܗܐ ܐܢܫܐ؟ ܓܘܘܒ ܠܗ ܫܡܥܘܢ ܥܡ ܫܠܝܚ̈ܐ ܘܐܡܝܪܗ ܐܠܗ: ܡܨܝܬܬܐ ܠܐܠܗܐ ܒܘܫ ܕܘܙ ܝܠܗ ܡܢ ܡܨܝܬܬܐ ܠܒܢܝ̈ܢܫܐ. ܐܠܗܐ ܕܒܒܘ̈ܬܢ ܡܘܩܡ ܠܗ ܠܝܫܘܥ، ܗܘ ܕܐܚܬܘܢ ܩܛܠ ܠܘܟܘܢ، ܟܕ ܬܠܝ ܠܘܟܘܢ ܥܠ ܩܝܣܐ. ܗܪ ܠܐܗܐ ܡܘܩܡ ܠܗ ܐܠܗܐ ܪܫܐ ܘܡܚܝܢܐ، ܘܡܘܪܡ ܠܗ ܒܝܡܝܢܗ ܩܕ ܝܗܒܠ ܬܝܒܘܬܐ ܘܦܚܠܬܐ ܕܚܛܝܬ̈ܐ ܠܝܣܪܝܠ. ܘܐܚܢܢ ܣܗܕ̈ܐ ܝܘܚ ܕܐܢܐ ܗܡܙܡܢ̈ܐ، ܘܪܘܚܐ ܕܩܘܕܫܐ ܗܘ ܕܝܗܒܠ ܠܗ ܐܠܗܐ ܠܐܢܝ ܗܡܢܝ ܒܝܗ. ܐܡܝܢ. ܩܘܡ ܠܨܠܘܬܐ ܫܘܪܝܐ. ܩܘܡ ܠܨܠܘܬܐ ܫܘܪܝܐ. ܡܬܒܣܡܝܢ ܒܫܠܡܐ ܣܓܝܐ، ܡܬܒܣܡܝܢ ܒܫܠܡܐ ܣܓܝܐ ܕܘܟܪܢܗ ܕܫܠܝܚ̈ܐ ܝܩܝܪ̈ܐ ܒܙܡܝܪܬܐ ܕܪܘܚܐ. ܝܫܘܥ ܡܫܝܚܐ، ܐܓܪܬܐ ܕܠܘܬ ܩܘܪ̈ܢܬܝܐ، ܐܚܝ ܒܪܚܡܐ. ܡܫܝܚܐ ܚܟܡܚ ܒܝܘܠܦܢܗ ܩܕܝܫܐ ܘܢܒܬܚ ܒܚܙܝܬܐ ܫܦܝܪܬܐ، ܟܠܢ ܐܝܠܝ ܨܝܬܢ ܠܗ. ܐܝܢܐ ܒܥܝܐ ܝܘܚ ܕܝܕܥܝܬܘܢ ܐܚܘܢܘ̈ܬܝ، ܒܘܬ ܐܘܠܨܢܐ ܕܗܘܐ ܠܗ ܐܠܢ ܒܐܣܝܐ، ܕܪܒܐ ܦܝܫܠܢ ܡܘܠܝܨܐ ܙܘܕܐ ܡܢ ܚܝܠܢ، ܗܠ ܕܩܘܪܒܢܐ ܗܘܘ ܚܝ̈ܢ ܠܩܛܠܐ. ܥܠ ܓܢܢ ܩܛܥ ܠܢ ܡܘܬܐ، ܕܠܐ ܗܘܐ ܠܢ ܬܘܟܠܢܐ ܥܠ ܓܢܢ، ܐܠܐ ܥܠ ܐܠܗܐ ܗܘ ܕܡܩܝܡ ܡܝ̈ܬܐ. ܗܘ ܕܡܢ ܡܘܬܐ ܚܝܠܢܐ ܩܡ ܦܪܩ ܠܢ، ܘܡܢܕܪܫ ܒܗܝܒܝ ܝܘܚ ܕܒܬ ܦܪܩ ܠܢ. ܒܡܥܕܪܢܘܬܐ ܕܒܥܘܬܘܟܘܢ ܒܘܬ ܕܝܢ، ܕܗܘܝܐ ܡܘܗܒܬܐ ܠܟܣܠܢ ܫܦܩܬ ܕܥܒܝܕܬܐ ܝܠܗ ܒܘܬ ܚܛܪ ܪܒܐ، ܘܪܒܐ ܫܟܪܝ ܠܗ ܒܘܬ ܕܝܢ. ܣܒܒ ܫܘܗܪܢ ܐܗܐ ܝܠܗ، ܣܗܕܘܬܐ ܕܪܥܝܢܢ ܒܫܦܝܛܘܬܐ ܘܒܕܟܝܘܬܐ ܘܒܫܦܩܬ، ܕܐܠܗܐ ܚܕܪܢ ܓܘ ܥܠܡܐ ܘܠܐ ܒܚܟܡܬܐ ܕܦܓܪܐ، ܘܒܘܫ ܙܘܕܐ ܠܟܣܠܘܟܘܢ. ܠܐ ܝܘܚ ܡܢܕܝܢ̈ܐ ܐܚܪ̈ܢܐ ܒܟܬܒܐ ܐܠܘܟܘܢ، ܐܠܐ ܐܝܢܝ ܕܟܐ ܝܕܥܝܬܘܢ ܘܒܠܕܬܘܢ ܒܝܗܝ. ܐܝܢܐ ܒܗܝܒܝ ܝܘܢ ܕܗܠ ܚܪܬܐ ܒܬ ܝܕܥܝܬܘܢ، ܕܐܟܝ ܕܐܘܦ ܦܘܪܡܐ ܠܘܟܘܢ ܚܕܟܡܐ ܡܢ ܪܒܐ ܫܘܗܪܘܟܘܢ ܝܘܚ، ܕܐܟܝ ܕܐܘܦ ܐܚܬܘܢ ܕܝܢ ܒܝܘܡܐ ܕܡܪܢ ܝܫܘܥ ܡܫܝܚܐ. ܫܘܒܚܐ ܠܡܪܝ ܦܘܠܘܣ. ܡܫܝܚܐ ܢܘܗܪܐ ܕܥܠܡܐ ܘܚܝ̈ܐ ܕܟܠ ܥܠܡܝܢ، ܐܡܝܢ. ܐܡܝܢ. ܒܢܡܘܣܟ ܘܢܪܙܘܢ ܒܝܕܥܬܐ، ܘܩܕܝܫ ܢܦܫܬܢ ܒܫܪܪܟ، ܘܗܒ ܠܢ ܕܢܗܘܐ ܡܬܦܝܣܢ̈ܐ ܠܡܠܗܝܟ، ܘܓܡܘܪ ܠܦܘܩܕܢܝܟ. ܟܠ ܥܕܢ ܡܪܐ ܕܟܠ ܥܠܡܝܢ. ܬܢܝܬ ܒܟ ܡܢܟ ܒܥܕܢܐ ܕܫܦܥܬ، ܡܪܝܡ ܚܛܝܬܐ ܡܫܚܐ ܘܣܒܥܐ ܪܫܐ. ܘܢܬܚܠܬ ܒܣܡܐ ܗܠܝ ܕܣܝܡܝܢܐ ܠܐܝܩܪܐ، ܘܠܚܘܣܝܐ ܕܚܘܒܢ ܕܚܛܝܢ ܡܪܐ ܕܟܠ ܐܒܪܗܡ. ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܟܪܘܙܘܬܐ ܕܠܘܩܐ. ܐܡܝܪܗ ܝܫܘܥ ܠܬܠܡܝ̈ܕܗ: ܡܢ ܕܐܠܘܟܘܢ ܫܡܥ ܐܠܝ ܒܫܡܥܐ ܝܠܗ، ܡܢ ܕܐܠܘܟܘܢ ܛܠܡ ܐܠܝ ܛܠܘܡܐ ܝܠܗ، ܡܢ ܕܐܠܝ ܛܠܡ، ܛܠܘܡܐ ܝܠܗ ܠܗܘ ܕܩܡ ܫܕܪ. ܘܕܥܪܗܘܢ ܐܢܝ 70 ܕܦܝܫ ܠܗܘܢ ܡܫܘܕܪܐ ܒܚܕܘܬܐ ܓܘܪܬܐ ܘܐܡܪܝ ܐܠܗ: ܡܪܢ، ܐܘܦ ܫܐܕ̈ܐ ܗܘܝܐ ܝܢܐ ܙܒܛ ܐܠܢ ܒܫܡܘܟ. ܐܝܢܐ ܗܘ ܐܡܝܪܗ ܐܠܗ: ܚܙܐ ܠܝ ܣܛܢܐ ܕܢܦܠ ܠܗ ܐܝܟ ܒܪܩܐ ܡܢ ܫܡܝܐ. ܐܝܐ ܝܗܒܠܐ ܝܘܢ ܐܠܘܟܘܢ ܫܘܠܛܢܐ ܕܗܘܝܬܘܢ ܕܫܕܘܫܐ ܚܘܘ̈ܬܐ ܘܥܩܪ̈ܒܐ ܘܟܠܗ ܚܝܠܐ ܕܕܫܡܢ، ܘܡܢܕܝ ܠܐ ܡܚܙܕܓ ܠܘܟܘܢ. ܐܝܢܐ ܠܐ ܚܕܝܡܘܢ ܣܒܒ ܫܐܕ̈ܐ ܗܘܝܐ ܝܢܐ ܙܒܛ ܐܠܘܟܘܢ، ܐܠܐ ܚܕܝܡܘܢ ܫܡܢܘܟܘܢ ܦܝܫ ܠܗܘܢ ܟܬܝܒܐ ܒܫܡܝܐ. ܒܗܝ ܣܥܬ ܦܨܚ ܠܗ ܝܫܘܥ ܒܪܘܚܐ ܕܩܘܕܫܐ ܘܐܡܝܪܗ: ܡܘܕܘܝܐ ܝܘܢ ܐܠܘܟ ܒܒܝ ܡܪܐ ܕܫܡܝܐ ܘܐܪܥܐ، ܟܘܣܐ ܠܘܟ ܐܢܐ ܡܢ ܚܟܝܡ̈ܐ ܘܥܩܠܕܪ̈ܐ ܘܓܠܝܐ ܠܘܟ ܠܝܠܘܕ̈ܐ. ܗܐ ܒܒܝ، ܗܕܟܐ ܗܘܐ ܠܗ ܪܙܝܘܟ ܡܢ ܫܘܪܝܐ. ܕܥܪܗ ܠܘܬ ܬܠܡܝ̈ܕܗ ܘܐܡܝܪܗ ܐܠܝܗܝ: ܟܠ ܡܢܕܝ ܦܝܫ ܠܗ ܡܣܘܦܝܐ ܐܠܝ ܡܢ ܒܒܝ. ܐܢܫܐ ܠܐ ܝܕܥ ܡܢܝ ܝܠܗ ܒܪܘܢܐ ܐܠܐ ܐܢ ܒܒܐ، ܡܢܝ ܝܠܗ ܒܒܐ ܐܠܐ ܐܢ ܒܪܘܢܐ، ܡܢ ܒܣܡܐ ܠܗ ܒܪܘܢܐ ܐܠܗ ܒܬ ܓܠܐ. ܕܥܪܗ ܠܘܬ ܬܠܡܝ̈ܕܗ ܒܢܘܫܝܗܝ ܘܐܡܝܪܗ ܐܠܗ: ܛܘܒܐ ܠܥܝܢ̈ܐ ܕܒܚܙܝܐ ܝܢܐ ܡܢܕܝ ܕܐܚܬܘܢ ܒܚܙܝܐ ܝܬܘܢ. ܣܒܒ ܒܐܡܪܐ ܝܘܢ ܐܠܘܟܘܢ ܕܪܒܐ ܢܒܝ̈ܐ ܘܡܠܟ̈ܐ ܒܣܡ ܠܗܘܢ ܠܚܙܝܐ ܡܢܕܝ ܕܐܚܬܘܢ ܒܚܙܝܐ ܝܬܘܢ ܘܠܐ ܚܙܐ ܠܗܘܢ، ܘܠܫܡܥܐ ܡܢܕܝ ܕܐܚܬܘܢ ܒܫܡܥܐ ܝܬܘܢ ܘܠܐ ܫܡܥ ܠܗܘܢ. ܗܘܐ ܠܗ ܟܕ ܥܒܪܗ ܝܫܘܥ ܠܒܝܬܐ ܕܚܕ ܡܢ ܪ̈ܫܢܐ ܕܦܪ̈ܝܫܐ ܕܐܟܠ ܠܚܡܐ ܒܝܘܡܐ ܕܫܒܬܐ، ܘܐܢܝ ܢܛܪܝ ܗܘܘ ܠܗ. ܘܗܐ ܚܕ ܓܒܪܐ ܕܙܝܪܐ ܝܗܘܐ ܡܢ ܡܝ̈ܐ ܐܝܬ ܗܘܐ ܬܡܐ. ܓܘܘܒ ܠܗ ܝܫܘܥ ܐܡܝܪܗ ܠܣܦܪ̈ܐ ܘܦܪ̈ܝܫܐ ܕܐܢ ܒܕܣܬܘܪ ܝܠܗ ܒܝܘܡܐ ܕܫܒܬܐ ܠܡܒܣܘܡܐ. ܐܝܢܐ ܐܢܝ ܗܘܐ ܠܗܘܢ ܫܬܝܩܐ. ܩܪܐ ܠܗ ܘܒܘܣܡ ܠܗ ܠܗܘ ܐܢܫܐ ܘܫܪܐ ܠܗ ܐܠܗ. ܐܡܝܪܗ ܐܠܗ: ܡܢܝ ܡܢܘܟܘܢ ܕܢܦܠ ܒܪܘܢܗ ܝܢ ܬܘܪܗ ܒܒܝܪܐ ܒܝܘܡܐ ܕܫܒܬܐ، ܠܐ ܦܠܛ ܠܗ؟ ܠܐ ܡܨܐ ܠܗܘܢ ܠܝܗܒܐ ܓܘܘܒ. ܥܠ ܕܐܗܐ ܗܡܙ ܠܗܘܢ. ܐܡܝܪܗ ܐܗܐ ܡܬܠܐ ܠܕܐܢܝ ܕܦܝܫܐ ܝܗܘܘ ܟܝܕܐ ܬܡܐ، ܣܒܒ ܒܚܙܝܐ ܝܗܘܘ ܕܡܓܒܘܝܐ ܝܗܘܘ ܕܘܟܢ̈ܐ ܪܫ ܣܡܟ̈ܐ. ܐܡܝܪܗ: ܕܐܝܡܢ ܦܝܫܐ ܝܬܘܢ ܟܝܕܐ ܡܢ ܐܢܫܐ ܠܒܝܬ ܡܫܬܘܬܐ، ܠܐ ܐܙܠܝܬܘܢ ܝܬܒܝܬܘܢ ܒܪܫ ܣܡܟܐ، ܩܘܡܐ ܕܗܘܐ ܟܝܕܐ ܚܕ ܐܢܫܐ ܒܘܫ ܡܝܩܪܐ ܡܢܘܟ. ܒܬ ܐܬܐ ܗܘ ܕܝܠܗ ܟܝܕܐ ܐܠܘܟ ܘܐܠܗ، ܘܒܬ ܐܡܪ ܐܠܘܟ: ܗܒܠ ܕܘܟܬܐ ܠܐܗܐ. ܗܝܓܗ ܒܬ ܢܟܦܬ ܟܕ ܩܝܡܬ ܘܝܬܒܬ ܒܚܕܐ ܕܘܟܬܐ ܐܚܪܬܐ. ܐܠܐ ܐܝܡܢ ܦܝܫܐ ܝܬܘܢ ܟܝܕܐ، ܣܝܡܘܢ ܘܬܘܡܘܢ ܒܕܘܟܬܐ ܐܚܪܝܬܐ. ܐܝܡܢ ܕܐܬܐ ܗܘ ܕܟܝܕܘܟ ܝܠܗ، ܒܬ ܐܡܪ ܐܠܘܟ: ܕܘܣܬܝ، ܬܐ ܣܘܩ ܠܐܟܐ ܘܬܘܡ. ܒܬ ܗܘܐ ܐܠܘܟ ܚܩܪܐ ܩܡ ܟܠܗ ܐܢܝ ܕܦܝܫܐ ܝܢܐ ܟܝܕܐ ܥܡܘܟ. ܣܒܒ ܟܠ ܕܡܪܡ ܓܢܗ ܒܬ ܦܐܫ ܡܘܟܦܐ، ܟܠ ܕܡܟܦ ܓܢܗ ܒܬ ܦܐܫ ܡܘܪܡܐ. ܐܝܢܐ ܐܡܝܪܗ ܐܘܦ ܠܗܘ ܕܟܝܕܐ ܝܗܘܐ: ܐܝܡܢ ܕܥܒܕܬ ܚܕ ܪܡܫܐ ܝܢ ܡܫܬܘܬܐ، ܠܐ ܗܘܝܐ ܕܩܪܬ ܠܪ̈ܚܡܘܟ، ܐܘܦ ܠܐ ܠܐܚܘܢܘ̈ܬܘܟ، ܝܢ ܕܘܣܬܘܟ، ܝܢ ܫܒܒܘܟ ܕܘܠܬ ܡܢܕܝ. ܒܠܟܐ ܕܐܘܦ ܐܢܝ ܒܬ ܩܪܝ ܠܘܟ ܘܒܬ ܗܘܐ ܦܘܪܥܢܘܟ ܐܗܐ. ܐܠܐ ܐܝܡܢ ܕܥܒܕܬ ܩܘܒܠܐ، ܩܪܝ ܠܡܣܟܢ̈ܐ، ܣܩܛ̈ܐ، ܫܦܝܠ̈ܐ ܘܣܡܝ̈ܐ، ܘܛܘܒܐ ܒܬ ܗܘܐ ܠܘܟ، ܕܠܝܬ ܠܗܘܢ ܕܦܪܥܝ ܠܘܟ، ܣܒܒ ܒܬ ܗܘܐ ܦܘܪܥܢܘܟ ܒܩܝܡܬܐ ܕܙܕܝܩ̈ܐ. ܫܘܒܚܐ ܠܡܫܝܚܐ ܡܪܢ. ܫܘܒܚܐ ܠܡܫܝܚܐ ܡܪܢ. ܩܘܡ ܫܦܝܪ ܟܠܗ ܚܕܘܬܐ ܘܦܨܝܚܘܬܐ، ܢܒܝܢ ܡܪܝ. ܡܠܟܐ ܕܟܠܗ ܥܠܡܐ، ܒܥܝܢ ܡܢܟ. ܥܠ ܚܘܠܡܢܐ ܕܐܒܗ̈ܢ ܩܕܝܫ̈ܐ، ܡܪܝ ܓܝܘܪܓܝܣ ܩܬܘܠܝܩܐ ܦܛܪܝܪܟܝܣ، ܘܡܪܝ ܐܦܪܝܡ، ܡܪܝ ܐܘܐ، ܡܪܝ ܦܘܠܘܣ، ܡܪܝ ܒܢܝܡܝܢ، ܥܠ ܟܠ ܒܢܝ̈ ܬܫܡܫܬܘܢ، ܒܥܝܢ ܡܢܟ. ܐܠܗܐ ܡܪܚܡܢܐ، ܥܒܕ ܪ̈ܚܡܐ ܡܕܒܪ ܠܟܠ، ܒܥܝܢ ܡܢܟ. ܥܒܕ ܪ̈ܚܡܐ ܘܫܒܝܒܚ ܢܢܝ، ܒܥܝܢ ܡܢܟ. ܥܒܕ ܚܝܢܝܬܐ ܘܛܒܐ، ܝܗܒ ܟܠ ܛܒܬܐ، ܒܥܝܢ ܡܢܟ. ܥܒܕ ܫܡܝܐ ܡܫܬܒܚ ܘܐܪܥܐ ܡܣܥܕ، ܒܥܝܢ ܡܢܟ. ܥܒܕ ܠܗܘ ܟܝܢܐܝܬ ܠܥܡܝܘܬܘܬܐ، ܘܥܡܪ ܒܢܘܪܐ ܓܝܐ، ܒܥܝܢ ܡܢܟ. ܪܘܚ ܟܠܢ ܡܫܝܚܐ ܡܪܢ ܛܝܒܘܬܐ، ܐܙܓܐ ܥܡܢ ܫܝܢܐ ܘܫܠܡܐ ܩܛܪܐ، ܚܡܐ ܥܠܝܢ. ܝܘܫܬܢ ܕܚܕܕܐ، ܠܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܢܓܥܝ. ܡܪܝܐ ܐܠܗܐ، ܚܝܠܬܢ ܡܬܟܫܦܝܢܢ ܫܪܝܪܐ، ܫܡܥ ܥܡܢ ܛܝܒܘܬܟ ܘܫܦܥ ܒܝܕܢ ܡܘܗܒܬܟ ܘܪ̈ܚܡܐ ܘܚܢܢܐ ܕܐܠܗܘܬܟ. ܢܗܘܢ ܟܘܪܣܝ ܚܘܒܐ ܕܥܡܟ، ܘܠܫܘܒܩܢ ܚܛܝ̈ܐ ܕܟܠܗ ܥܠܡܐ ܕܡܪܥܝܬܟ، ܕܩܒܠܬ ܠܟ ܒܛܝܒܘܬܟ ܘܪ̈ܚܡܐ. ܘܪ̈ܚܡ ܕܝܢܐ ܫܡܐ ܕܟܠ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܢܫܦܪ ܠܐܠܗܘܬܟ ܒܥܒܕܐ ܛܒܐ ܕܙܕܝܩܘܬܟ، ܕܡܢܝܚܝܢ ܘܡܪܥܝܢ ܡܨܘܝܢܐ ܒܫܦܩܬ ܡܪܘܬܟ. ܘܢܫܦܪ ܒܥܘܬܪܢ ܛܝܒܘܬܟ ܠܡܣܩܘܠܟ، ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܐ ܒܚܠܡܬܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܢ ܕܫܩܝܠܐ ܠܗ ܡܥܡܘܕܝܬܐ ܢܐܙܠ. ܡܢ ܕܡܩܒܠ ܠܗ ܪܘܫܡܐ ܕܚܝ̈ܐ ܢܐܙܠ. ܡܢ ܕܢܣܒ ܠܗ ܡܫܪܝܐ ܒܝܬܢ ܦܪܣܝܐ. ܡܕܒܚܐ. ܐܡܝܢ. ܡܫܝܚܝܬܐ ܩܬܘܠܝܩܝ، ܡܘܕܘܝܐ ܝܘܚ ܕܐܗܐ ܡܘܕܝܬܐ ܫܘܫܦܩܐ ܕܚܛܝܬ̈ܐ ܘܩܝܡܬܐ ܕܦܓܪܐ ܘܚܝ̈ܐ ܕܠܥܠܡ ܥܠܡܝܢ. آمين. ܐܬܪܐ، ܡܫܡܫ ܡܘܬܐ ܕܠܘܬܐ. ܐܡܝܢ. ܒܪܟ ܢܣܒ ܠܗ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܐ ܘܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܟܘܢ. ܘܥܡ ܪܘܚܟ. ܢܣܒ ܠܟ ܡܪܢ ܘܐܠܗܢ ܥܛܪܐ ܗܢܝܐ ܕܡܩܪܒܝܢ ܠܟ، ܒܕܡܟ ܩܕܝܫܐ ܒܚܕ ܗܝܟܠܟ ܫܒܝܚܐ. ܒܪܘܬܟ ܡܩܪܒܝ. ܐܡܝܢ. ܒܪܟ ܡܪܝ. ܪܦܥܝܢ ܘܡܫܒܚܝܢ ܠܫܠܡܐ ܘܩܪܝܢ ܗܠܠ ܗܢܐ ܘܐܡܪܝܢ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ، ܚܝ ܨܠܘܬ. ܡܫܝܚܐ ܢܫܡܥ ܨܠܘܬܐ، ܡܫܝܚܐ ܢܩܒܠ ܩܘܪܒܢܐ، ܡܫܝܚܐ ܙܗܪ ܥܝܘܬܟ ܡܠܟܘܬܐ ܕܫܡܝܐ، ܘܢܨܠܒ ܕܒܚܬܐ ܗܕܐ ܕܡܩܪܒܢ، ܚܠܦܢ ܘܚܠܦܢ ܘܚܠܦ ܟܠܗ ܥܡܐ ܢܣܚܢ، ܚܐܪ ܘܣܟܬ ܛܝܒܘܬܐ ܘܪ̈ܚܡܐ ܠܥܠܡܝܢ ܐܡܝܢ. ܛܝܒܘܬܐ ܡܢ ܡܪܝܐ ܐܝܟܢ ܕܣܓܝܢ ܠܗ. ܟܠ ܡܕܒܪܢܘܬܐ ܗܕܝܪܬܐ ܘܕܦܝܬܐ ܕܢܘܬܐ. ܢܘܕܐ ܠܟ ܘܢܫܒܚܟ ܕܠܫܠܘܟ ܥܕܬܟ ܒܪܝܟܬܐ ܕܒܕܡܗ ܝܩܝܪܐ ܕܡܫܝܚܐ. ܦܘܡܐ ܦܬܝܚܐ ܘܐܦ̈ܐ ܓܠܝܬܐ، ܦܘܡܐ ܦܬܝܚܐ ܘܐܦ̈ܐ ܓܠܝܬܐ. ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܐ ܠܫܡܟ ܚܝܐ ܘܩܕܝܫܐ ܘܡܚܝܐ ܐܠܗܐ. ܡܪܢ ܐܠܗܢ ܡܪܚܡܢܘܬܐ ܘܛܝܒܘܬܐ. ܣܦܪܐ ܙܝܠܝܢ ܫܒܝܚܐ ܘܩܕܝܫܐ ܡܚܝܢܐ ܘܐܠܗܐ ܝܕܠܐ ܫܪܝܢܐ. ܠܫܡܟ ܩܕܝܫܐ، ܡܪܢ ܝܫܘܥ ܡܫܝܚܐ، ܘܣܓܕܬܐ ܠܡܪܘܬܐ ܒܟܠܗ ܕܥܠܡܝܢ ܐܡܝܢ. ܠܚܡܐ ܕܚܝ̈ܐ ܘܡܚܝܢܐ ܕܢܚܬ ܡܢ ܫܡܝܐ، ܘܝܗܒ ܚܝ̈ܐ ܠܥܠܡܐ ܟܠܗ. ܡܢ ܣܓܕ ܕܐܟܘܠܐ ܠܐ ܡܝܬܝܢ، ܘܢܣܘܒܐ ܒܝ ܡܬܦܪܩܝܢ، ܘܡܬܚܣܝܢ ܚܝܢ ܒܝܠ ܥܠܡܝܢ ܐܡܝܢ. ܫܘܒܚܐ ܠܚܡܐ، ܘܩܨܝܢܢ ܒܚܢܢܟ، ܘܪܫܡܝܢܢ ܒܡܪܚܡܢܘܬܟ، ܦܓܪܐ ܘܕܡܐ ܕܚܒܝܒܟ ܡܪܢ ܝܫܘܥ ܡܫܝܚܐ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܪܟ ܠܡܪܝܐ ܡܠܐܟܐ، ܕܟܝܢܝ ܕܒܚ ܗܘܐ ܒܠܒܝ. ܟܗܢܐ ܕܡܪܢ ܝܫܘܥ ܡܫܝܚܐ، ܘܚܘܒܐ ܕܐܠܗܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ، ܐܦܫܐ ܘܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܟܠܢ ܕܟܪܬܐ ܘܐܝܩܪܐ ܢܩܪܒ ܪܙܐ، ܡܫܒܝܢ ܝܪ̈ܫܬܢ ܡܢ ܐܟܬܒܐ ܘܥܕܘܬܐ. ܡܪܝܐ ܚܣܟ ܛܗܪ ܣܓܕܘܟ ܠܥܠܡܝܢ، ܟܣܘ ܩܘܕܫܐ ܠܐܬܩܕܫ ܪܘܚܐ ܕܩܘܕܫܐ. ܡܪܝܐ ܚܣܟ ܛܗܪ ܣܓܕܘܟ ܠܥܠܡܝܢ. ܒܪܝܘܬܐ ܘܒܚܘܠܛܢܐ ܕܪܥܝܢܢ ܩܒܠ ܫܠܡܘܬܐ ܕܚܕܕܐ، ܫܘܬܦܘܬܘܢ ܪܙܐ. ܡܪܝܐ ܚܣܟ ܛܗܪ ܣܓܕܘܟ ܠܥܠܡܝܢ. ܠܩܝܡܬܐ ܕܦܓܪܝܢ ܘܠܦܘܪܩܢܐ ܕܢܦܫܬܢ. ܘܠܚܝ̈ܐ ܕܠܥܠܡ ܥܠܡܝܢ. ܨܠܝ ܫܠܡܐ. ܚܫ ܒܠܢ ܡܪܢ ܡܪܢ ܕܐܡܝܢܐܝܬ ܠܐ ܡܘܢܚ ܕܡܝܟ ܩܘܡ ܠܒܐ ܕܟܝܐ ܘܐܦܐ ܓܠܝܬܐ. ܘܐܘܟܪܝܣܬܝܐܝܬ ܡܢܟ ܒܪ̈ܚܡܐ ܕܝܗܒܬ ܠܢ ܟܠܢ ܫܘܝܐܝܬ ܢܩܪܚ ܘܚܢܢܐ ܡܪܢ. ܗܘ ܕܒܫܡܝܐ ܢܬܩܕܫ ܫܡܟ، ܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢ ܕܒܫܡܝܐ ܐܦ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ ܐܝܟܢ ܕܐܚܢܢ ܫܒܩܢ ܚܝܒܝܢ. ܠܐ ܬܗܪܢ ܠܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܬܘ ܕܝܠܟܝ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ ܐܡܝܢ. ܡܪܢ ܐܠܗܢ ܒܥܝܢܢ ܡܢܟ ܡܬܟܫܦܝܢܢ ܠܡܪܚܡܢܘܬܐ ܘܛܝܒܘܬܐ. ܠܐ ܡܪ، ܠܐ ܡܪ ܬܗܪ ܠܢ ܠܢܣܝܘܢܐ، ܐܠܐ ܦܪܘܩ ܘܦܨܐ ܠܢ ܡܢ ܒܝܫܐ ܘܚܝܠܘ̈ܬܗ. ܡܢ ܒܝܫܐ ܘܚܝܠܘ̈ܬܗ. ܕܝܠܟܝ ܡܠܟܘܬܐ ܘܚܝܠܐ ܘܥܘܫܬܐ ܘܓܢܒܪܘܬܐ ܘܫܘܠܛܢܐ ܒܫܡܝܐ ܘܒܐܪܥܐ. ܗܫܐ ܘܟܠ ܥܕܢ ܘܠܥܠܡ ܥܠܡܝܢ. ܫܠܡܐ ܥܡܟܘܢ. ܥܡ ܪܘܚܟ. ܩܕܝܫܐ ܒܫܠܡܘܬܐ. ܩܕܝܫܐ، ܩܕܝܫܐ، ܪܘܚܐ ܩܕܝܫܐ، ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ، ܠܥܠܡ ܥܠܡܝܢ ܐܡܝܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ ܐܡܝܢ. ܐܗܐ ܝܠܗ ܝܘܡܐ ܕܥܒܝܕ ܠܗ ܡܪܝܐ، ܬܝܒܚ ܚܕܚ ܘܦܨܚܚ ܒܝܗ. ܓܘ ܕܐܗܐ ܝܘܡܐ ܐܕܝܘܡ ܡܪܢ ܡܫܪܘܝܐ ܒܘܪܟܬܐ ܓܘ ܕܐܗܐ ܡܪܥܝܬܐ، ܒܫܕܪܬܐ ܕܐܢܝ ܐܚܘܢܘ̈ܬܝ، ܡܪ̈ܘܬܐ ܡܥܠܝ̈ܐ ܚܣܝܘܬܐ، ܡܪܝ ܐܘܐ ܪܘܝܠ، ܐܦܣܩܘܦܐ ܕܟܠܝܦܘܪܢܝܐ، ܚܣܝܘܬܐ ܡܪܝ ܦܘܠܘܣ ܒܢܝܡܝܢ، ܐܦܣܩܘܦܐ ܕܡܕܢܚܐ ܕܐܡܪܝܟܐ، ܚܣܝܘܬܐ ܡܪܝ ܒܢܝܡܝܢ ܐܠܝܐ، ܐܦܣܩܘܦܐ ܕܢܝܘܙܝܠܢܕ ܘܒܝܟܬܘܪܝܐ. ܒܝܟܬܘܪܝܐ. ܒܝܟܬܘܪܝܐ. ܐܕܝܘܡ ܡܢ ܥܐܕܬ̈ܐ ܕܟܝܬ̈ܐ ܘܩܕܝܫܬ̈ܐ ܡܘܩܪܒ ܠܗ ܚܕ ܩܘܪܒܢܐ ܩܕܝܫܐ ܠܕܐܗܐ ܡܕܒܚܐ ܕܦܐܫ ܡܩܘܒܠܐ ܥܠ ܬܘܪܢܣ ܐܠܗܘܬܐ. ܒܘܪܟܬܐ ܝܢܐ ܩܐ ܕܝܢ ܐܕܝܘܡ ܒܫܪܝܐ ܓܘ ܕܐܗܐ ܡܪܥܝܬܐ. ܐܕܝܘܡ ܝܠܗ ܗܘ ܝܘܡܐ ܕܝܠܗ ܗܘܝܐ ܚܘܬܡܐ ܩܐ ܕܐܗܐ ܠܘܡܕܐ، ܩܐ ܕܐܗܐ ܟܢܘܫܝܐ، ܕܥܠܝܡ̈ܐ ܘܥܠܝܡܬ̈ܐ ܕܫܩܠܗ ܫܘܦܐ ܓܘ ܕܐܗܐ ܡܪܥܝܬܐ ܒܪܝܟܬܐ، ܡܢ ܬܠܬܐ ܐܘܦܪܟܝ̈ܐ، ܕܡܕܢܚܐ ܕܐܡܪܝܟܐ، ܕܡܥܪܒܐ ܕܐܡܪܝܟܐ، ܘܕܟܠܝܦܘܪܢܝܐ. ܒܗܕܝܪܘܬܐ ܕܡܩܠܣ̈ܐ ܟܗܢ̈ܐ ܕܐܬܝܐ ܝܢܐ ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܟܘܪܐܦܣܩܘܦܐ ܓܝܘܪܓܝܣ ܒܝܬ ܪܫܘ ܡܢ ܠܘܣ ܐܢܓܠܣ، ܟܘܪܐܦܣܩܘܦܐ ܢܪܣܝ ܝܘܚܢܣ ܡܢ ܣܝܕܢܝ ܐܘܣܬܪܠܝܐ، ܩܫܝܫܐ ܓܝܘܪܓܝܣ ܣܘܠܝܡܢ ܡܢ ܫܝܟܓܘ، ܩܫܝܫܐ ܠܘܪܢܣ ܢܡܬܘ ܡܢ ܣܢ ܗܘܙܝ، ܩܫܝܫܐ ܝܘܚܢܢ ܦܝܪܘ ܡܢ ܬܘܪܠܟ ܟܠܝܦܘܪܢܝܐ، ܩܫܝܫܐ ܦܘܠܘܣ ܕܪܡܘ ܡܢ ܠܘܣ ܐܢܓܠܣ، ܘܗܪ ܗܕܟ ܗܕܝܪܘܬܐ ܕܟܗܢ̈ܐ ܡܩܠܣܢ، ܗܕܡܐ ܕܐܗܐ ܡܪܥܝܬܐ، ܡܩܠܣܐ ܩܫܐ ܩܢܕܘ، ܡܩܠܣܐ ܩܫܐ ܣܪܓܘܢ ܝܪܘ، ܐܪܟܕܝܩܘܢ ܠܐ ܝܠܗ ܥܡܢ ܐܕܝܘܡ ܝܘܡܐ، ܣܒܒ ܛܠܒ ܗܘܐ ܠܝ ܡܢܗ ܕܐܙܠ ܗܘܐ ܓܘ ܚܠܡܬ ܓܘ ܒܝܬ ܡܪܝ ܝܘܣܦ، ܓܘ ܟܢܕܠܪ، ܐܘ ܓܘ ܬܡܐ ܕܝܠܗ ܚܠܡܬ ܩܐ ܒܢܝ̈ ܥܕܬܐ. ܒܗܕܝܪܘܬܐ ܕܟܠܘܟܘܢ ܐܚܬܘܟܘܢ ܕܝܬܘܢ ܘܪܕܐ ܬܙܐ ܒܟܟܐ ܓܘ ܓܢܬܐ ܕܘܪܕܐ، ܓܘ ܓܢܬܐ ܕܡܪܝ ܝܫܘܥ ܡܫܝܚܐ. ܩܫܐ ܚܘܫܒܐ. ܡܩܠܣܐ ܩܫܐ ܚܘܫܒܐ، ܩܡ ܡܘܫܝܪܝ ܫܡܐ ܕܝܗ، ܗܘܐ ܠܗ ܐܪܟܕܝܩܘܢ ܫܘܦܐ ܕܝܗ ܩܫܐ ܚܠܡܬ ܐܘ ܝܠܗ ܠܐܟܐ ܥܡܢ ܝܠܗ ܗܕܝܐ. ܗܘ ܒܣܝܡܐ ܩܡ ܚܬܡ. ܐܚܬܘܢ ܥܠܝܡ̈ܐ ܥܠܝܡ̈ܬܐ ܣܘܓܘܠܝ، ܡܢ ܦܘܡܐ ܕܟܠ ܐܚܘܢܘ̈ܬܝ ܥܠܢܐ ܒܐܡܪܐ ܕܝܬܘܢ ܗܘ ܦܪܝܚܐ ܕܘܪܕܐ ܫܦܝܪܐ، ܬܙܐ ܒܟܟܐ ܓܘ ܓܢܬܐ ܕܡܪܝ ܝܫܘܥ ܡܫܝܚܐ. ܩܕ ܐܚܬܘܟܘܢ ܒܚܝܠܐ ܕܐܠܗܐ ܒܬ ܦܟܚ ܗܘ ܘܪܕܘܟܘܢ، ܗܘ ܪܝܚܐ ܗܢܝܐ ܘܒܣܝܡܐ، ܗܘ ܫܘܦܪܐ ܠܘܓܢܐ ܕܝܘܟܘܢ، ܒܬ ܡܩܪܒܝܬܘܢ ܠܗ ܩܐ ܕܐܬܐ ܕܐܗܐ ܥܕܬܢ ܩܕܝܫܬܐ، ܩܐ ܠܘܓܐ ܕܐܗܐ ܐܘܡܬܢ ܐܬܘܪܝܬܐ. ܐܕܝܘܡ ܒܬ ܫܩܠܚ ܒܘܪܟܬܐ ܡܢ ܝܡܝܢܐ ܕܚܣܝܘܬܗ ܡܪܝ ܒܢܝܡܝܢ، ܡܢ ܒܬܪ ܐܙܐ ܩܕܝܫܐ، ܒܛܠܒܐ ܡܢܘܟܘܢ ܥܠܝܡ̈ܐ ܘܥܠܝܡ̈ܬܐ ܟܠܘܟܘܢ ܒܣܡܐ ܠܘܟܘܢ، ܦܝܫܝܬܘܢ ܡܢ ܒܬܪ ܐܙܐ ܫܩܠܝ ܗܪܝܬܘܢ ܓܘ ܥܘܡܪܐ ܦܝܫܝܬܘܢ ܠܐܟܐ. ܡܢ ܒܬܪ ܐܙܐ ܟܠܢ ܒܬ ܫܩܠܚ ܫܟܠܐ ܡܘܕܠܐ، ܚܕ ܨܘܪܬܐ ܦܝܪܐ ܡܘܕܠܐ ܚܕ ܕܟܪܐ ܩܐ ܣܘܪܓܕܐ ܕܫܢܬܐ ܕܝܠܗ ܒܐܬܝܐ ܒܚܝܠܐ ܕܡܪܝܐ، ܘܒܛܠܒܐ ܡܢ ܡܪܥܝܬܐ ܡܚܬܝ ܡܘܕܟܪܐ ܩܐ ܕܝܘܟܘܢ، ܕܗܝܪܝܬܘܢ ܐܠܢ ܒܣܡܐ ܠܘܟܘܢ ܐܕܝܘܡ ܝܘܡܐ. ܣܒܒ ܐܘܢܐ ܐܚܟܝ ܒܬ ܡܠܝܐ، ܐܢ ܡܠܝܐ، ܩܐ ܥܠܝܡ̈ܐ ܘܥܠܝܡ̈ܬܐ. ܐܝܬܠܢ ܚܘܪܙܐ ܐܚܪܢܐ، ܒܬ ܥܒܕܚ ܠܗ ܓܘ ܐܘܢܐ ܕܥܘܡܪܐ، ܩܐ ܥܠܝܡ̈ܐ ܘܥܠܝܡ̈ܬܐ، ܥܠܢܐ ܚܣܝܐ، ܟܗܢܐ ܡܩܠܣܐ ܒܬ ܗܘܝ ܬܡܐ، ܩܕ ܥܒܕܝ ܚܠܡܬ ܦܝܫܢܬܐ ܩܐ ܕܐܗܐ ܝܘܡܐ. ܐܢܐ ܟܢܬ ܡܢܬܐ ܐܝܬ ܠܝ ܪܒܐ ܓܘܪܐ ܡܢ ܟܠܘܟܘܢ، ܒܕܐܗܐ ܠܘܡܕܐ ܫܦܝܪܐ ܕܫܩܠܐ ܐܗܐ ܫܢܬܐ، ܓܘ ܕܐܗܐ ܡܪܥܝܬܐ، ܐܢܐ ܗܡܘܢܐ ܝܘܢ، ܟܠܘܟܘܢ ܥܠܝܡ̈ܐ ܣܘܓܘܠܝ ܢܝܫܢ ܝܠܗ، ܩܕ ܐܝܡܢ ܕܕܥܪܝܬܘܢ ܠܒܬܘܟܘܢ ܘܡܪܝܬܘܟܘܢ، ܚܕ ܕܟܪܐ ܫܦܝܪܐ، ܘܗܘܝܬܘܢ ܝܠܝܦܐ، ܗܘܝܬܘܢ ܫܩܝܠܐ ܗܘ ܝܘܠܦܢܐ ܡܢ ܟܗܢ̈ܐ ܕܗܘܐ ܠܗ ܩܐ ܕܝܘܟܘܢ ܒܟܫܚܐ ܡܠܘܦܐ ܘܡܚܙܘܝܐ ܘܡܗܕܘܝܐ، ܩܕ ܗܘܝܬܘܢ ܩܐ ܕܥܬܝܕ ܕܝܘܟܘܢ ܒܚܝܠܐ ܕܐܠܗܐ، ܚܣܬܘܢܐ ܚܝܠܢܐ ܩܐ ܕܐܗܐ ܥܕܬܢ ܩܕܝܫܬܐ، ܚܣܬܘܢܐ ܠܘܓܢܐ ܩܐ ܕܐܗܐ ܐܘܡܬܢ ܐܬܘܪܝܬܐ، ܐܢܝ ܬܪܝ ܡܪ̈ܓܝܢܬܐ ܠܐ ܡܢܫܝܬܘܢ ܠܗܘܢ، ܢܛܪܝܬܘܢ ܓܘ ܠܒܬܘܟܘܢ، ܘܐܠܗܐ ܒܪܟ ܠܘܟܘܢ. ܗܕܝܐ ܒܬ ܫܩܠܚ ܡܢ ܒܘܪܟܬܐ ܕܚܣܝܘܬܗ ܡܪܝ ܒܢܝܡܝܢ، ܕܝܗܒܠ ܢܘܗܪܐ ܕܐܗܐ ܐܘܢܓܠܝܘܢ، ܕܚܘܣܝܐ ܕܥܒܕ ܠܗ ܩܐ ܟܠܢ. ܗܘܝܬܘܢ ܒܣܝܡ̈ܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܚܘܢܘ̈ܬܝ ܥܠܢ̈ܐ، ܚܣܝܘܬܐ ܕܡܪܝ ܐܦܪܝܡ ܚܡܣ، ܚܣܝܘܬܐ ܕܡܪܝ ܐܒܐ ܪܘܒܝܠ، ܚܣܝܘܬܐ ܕܡܪܝ ܦܘܠܘܣ ܒܢܝܡܝܢ، ܟܠ ܐܚܘܢܘ̈ܬܝ ܡܩܠܣ̈ܐ، ܟܗܢ̈ܐ، ܡܫܡܫܢ̈ܐ، ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܐܘܡܬܢ ܐܬܘܪܝܬܐ، ܩܕܡܬܘܟܘܢ ܒܪܝܟܬܐ. ܐܝܬ ܠܝ ܩܘܒܠܛܝܒܘܬܐ ܪܒܬܐ ܡܢ ܚܣܝܘܬܐ ܕܡܪܝ ܐܦܪܝܡ ܚܡܣ، ܩܕ ܝܗܒܠ ܠܗ ܩܐ ܕܝܝ ܐܗܐ ܦܪܣܬ ܐܕܝܘܡ ܕܐܗܐ ܝܘܡܐ ܒܪܝܟܐ، ܕܡܩܕܫܢ ܠܕܐܢܝ ܐܪ̈ܙܐ ܩܕܝܫ̈ܐ، ܒܚܕܝܪܘܬܐ ܕܐܚܘܢܘ̈ܬܝ ܥܠܢ̈ܐ، ܒܚܕܝܪܘܬܐ ܕܟܠ ܥܠܝܡ̈ܐ ܘܥܠܝܡܬ̈ܐ، ܕܓܡܝܥܐ ܝܢܐ ܒܕܐܗܐ، ܒܐܢܝ ܝܘܡܢ̈ܐ ܩܐ ܕܐܗܐ ܠܘܡܕܐ، ܕܟܠ ܫܢܬܐ ܥܒܕܝܬܘܢ ܠܗ ܠܐܟܐ ܓܘ ܐܬܪܐ ܒܪܝܟܐ ܕܐܡܪܝܟܐ. ܐܕܝܘܡ ܡܘܚܒ̈ܝ ܒܗܘܝܐ ܝܠܗ ܕܘܟܪܢܐ ܕ12 ܫܠܝܚ̈ܐ، ܐܘܦ ܙܐ ܒܗܘܝܐ ܝܠܗ ܥܐܕܐ ܕܢܘܣܪܕܝܠ، ܘܒܗܘܝܐ ܝܠܗ ܕܘܟܪܢܐ ܕܡܪܝ ܝܘܣܦ ܚܢܢܝܫܘܥ، ܕܗܡܘܢܐ ܝܘܢ ܓܘ ܕܐܗܐ ܡܪܥܝܬܐ ܒܬ ܥܒܕܝܬܘܢ ܠܗ ܚܕܒܫܒܐ ܕܒܐܬܝܐ ܝܠܗ، ܡܢ ܣܒܒ ܐܕܝܘܡ ܐܝܬ ܗܘܐ ܠܢ ܐܗܐ ܠܘܡܕܐ ܕܥܠܝܡ̈ܐ ܘܥܠܝܡܬ̈ܐ، so ܪܒܝ ܩܫܐ ܩܡ ܡܕܟܪ ܠܝ ܩܕ ܐܕܝܘܡ ܚܕܒܫܒܐ ܕܐܬܐ ܒܬ ܥܒܕܝܬܘܢ ܕܘܟܪܢܐ ܕܡܪܝ ܝܘܣܦ ܚܢܢܝܫܘܥ ܓܘ ܕܐܗܐ ܡܪܥܝܬܐ ܠܐܟܐ ܕܡܪܝ ܦܘܠܘܣ، ܡܪܝ ܦܛܪܘܣ ܡܚܠܝܬܐ. ܐܝܟ ܕܒܝܕܥܝܐ ܝܬܘܢ، ܐܕܝܘܡ ܫܪܘܝܐ ܝܠܗ ܫܒܘܥܐ ܕܩܝܛܐ. ܚܙܝܐ ܝܬܘܢ ܚܡܐ ܝܠܗ ܠܐܟܐ. ܐܪܝܙܘܢܐ، ܐܫܬܝ ܪܒܐ ܚܡܐ ܝܠܗ، ܠܐ ܚܡܫܐ. ܚܡܐ ܝܠܗ ܐܚܢܢ ܓܘ ܐܘܣܬܪܠܝܐ، ܐܕܝܐ ܫܪܘܝܐ ܝܠܗ ܣܬܘܐ. So، ܟܐ ܥܒܕܚ ܚܕܒܫܒܢ̈ܐ ܕܩܝܛܐ ܓܘ ܐܘܣܬܪܠܝܐ، ܐܝܟ ܣܘܪܓܕܐ ܕܥܕܬܐ، ܐܝܢܐ ܒܕܘܙܘܬܐ ܟܐ ܫܪܚ ܣܬܘܐ. So، ܚܕܟܐ awkward ܟܐ ܗܘܝܐ، ܐܝܡܢ ܕܐܡܪܚ ܩܐ ܐܢܫ̈ܢ، ܐܕܝܘܡ ܝܠܗ ܚܕܒܫܒܐ ܩܕܡܝܐ ܕܩܝܛܐ، ܐܝܢܐ ܐܢܝ ܗܘܝ ܡܓܕܘܠܐ ܡܢ ܩܪܬܐ. ܐܝܢܐ ܡܘܚܒ̈ܝ ܐܒܗ̈ܬܐ ܕܥܕܬܐ، ܐܗܐ ܫܢܬܐ ܚܘܕܪܢܝܬܐ ܡܘܬܒܐ ܝܢܐ، ܠܐ ܝܠܗ ܐܚܟܝ ܩܕ ܕܒܩܐ ܡܢ ܕܐܢܝ ܟܪ̈ܓܐ ܕܐܝܬܠܢ. ܐܠܐ ܟܠ ܡܢܕܝ ܕܐܒܗ̈ܬܐ ܡܘܪܝܙܐ ܝܢܐ، ܐܝܬܠܗ ܚܕ ܡܥܢܝܐ ܪܘܚܢܝܐ. ܒܬ ܗܡܙܡܚ ܐܕܝܘܡ ܩܡܘܕܝ ܐܒܗ̈ܬܢ ܡܘܬܒ ܠܗܘܢ ܠܕܐܢܝ ܫܒܘܥ̈ܐ، ܩܡܘܕܝ ܩܪܝܐ ܠܗܘܢ ܫܒܘܥ̈ܐ ܕܩܝܛܐ. ܡܢ ܩܕܡ ܕܫܪܚ ܒܫܒܘܥܐ ܕܩܝܛܐ، ܗܡܙܘܡܐ ܒܘܬ ܫܒܘܥܐ ܕܩܝܛܐ، ܩܕܡܝܬܐ ܒܬ ܫܪܚ ܒܣܬܘܐ. ܒܬ ܫܪܚ ܗܡܙܘܡܐ ܡܘܕܝ ܝܢܐ ܚܕܟܡܐ ܕܝܠܝܬ̈ܐ ܕܣܬܘܐ. ܝܕܥܚ ܩܕ ܣܬܘܐ ܪܒܐ ܩܪܬܐ ܟܐ ܗܘܝܐ. ܓܘ ܣܬܘܐ ܠܝܠܐ ܪܒܐ ܝܪܝܟܐ ܟܐ ܗܘܐ. ܚܫܟܐ ܟܐ ܗܘܐ ܒܓܠܕܘܬܐ. ܚܙܝܬܘܢ ܣܥܬ ܬܡܘܢܐ ܢܘܦܠܐ ܚܝܫܐ ܠܦܚܠܐ، ܘܕܘܢܝܐ ܪܒܐ ܓܠܕܐ ܟܐ ܚܫܟܢܐ ܒܝܘܡܢ̈ܐ ܕܣܬܘܐ. ܓܘ ܣܬܘܐ ܪܒܐ ܡܪ̈ܥܐ ܟܐ ܗܘܝ. Flu ܟܐ ܗܘܝ ܠܢ ܡܢ ܣܒܒ ܩܪܬܐ ܝܠܗ، ܟܐ ܡܪܥܚ. ܓܘ ܣܬܘܐ ܠܝܬܢ ܙܪܘܥܬܐ. ܙܪܘܥܬܐ ܠܝܬ ܗܘܐ. So، ܝܠܗ ܚܕ season ܩܕ ܪܒܐ ܡܚܠܨܢܐ ܕܠܒܐ ܝܠܗ. ܪܒܐ ܚܫܟܢܐ ܝܠܗ. ܪܒܐ ܗܫܝܪ ܟܐ ܗܘܚ ܓܘ ܣܬܘܐ. ܕܠܐ ܡܪܥܚ. ܐܢܐ ܝܢܐ ܚܕܟܡܐ ܕܝܠܝܬ̈ܐ ܕܣܬܘܐ. ܐܕܝܐ ܒܬ ܐܡܪܚ، ܒܠܟܐ ܕܒܩܘܪܐ ܝܬܘܢ ܩܡܘܕܝ ܝܠܗ ܡܪܝ ܒܢܝܡܝܢ ܗܡܙܘܡܐ ܒܘܬ ܣܬܘܐ. ܡܘܕܝ ܐܣܘܪܐ ܐܝܬܠܗ ܣܬܘܐ ܒܝܢ؟ ܐܢ ܗܡܙܡܚ ܪܘܚܢܐܝܬ ܡܘܚܒ̈ܝ، ܣܬܘܐ ܝܠܗ ܗܘ ܪܡܙܐ ܕܡܢ ܥܕܢܐ ܕܐܕܡ ܘܗܠ ܗܘ period، ܡܢ ܥܕܢܐ ܕܐܕܡ ܘܗܠ ܐܬܝܬܐ ܕܡܪܢ، ܝܥܢܝ ܩܕܡܝܬܐ ܐܬܐ ܠܗ ܡܢ ܩܕܡ 2000 ܫܢ̈ܐ. ܒܪܢܫܘܬܐ ܒܚܝܐ ܝܘܚ ܗܘܐ ܓܘ ܩܪܬܐ. ܒܪܢܫܘܬܐ ܒܚܝܐ ܝܗܘܐ ܓܘ ܚܫܟܐ. ܣܒܒ ܪܚܩܐ ܝܘܚ ܗܘܐ ܡܢ ܕܗܝ ܫܚܘܢܬܐ ܕܐܠܗܐ. ܣܒܒ ܪܚܩܐ ܝܘܚ ܗܘܐ ܡܢ ܕܗܘ ܒܗܪܐ ܕܝܠܗ ܡܫܝܚܐ ܒܓܢܗ. ܒܪܢܫܘܬܐ ܒܚܝܐ ܝܘܚ ܗܘܐ ܓܘ ܡܪܥܐ. ܡܘܕܝ ܡܪܥܐ؟ ܡܪܥܐ ܕܚܛܝܬܐ. ܘܠܝܬ ܗܘܐ ܠܢ ܚܕ ܕܪܡܢܐ ܩܕ ܒܣܡ ܗܘܐ ܠܢ ܡܢ ܡܪܥܐ. So basically، ܡܨܚ ܐܡܪܚ ܩܕ ܒܪܢܫܘܬܐ ܡܝܬܐ ܝܗܘܐ. ܥܝܢܢ ܦܬܝܚܐ، ܐܝܢܐ ܐܚܢܢ ܡܝܬܐ ܝܘܚ ܗܘܐ. ܘܩܐ ܐܠܦܝ̈ܐ ܕܫܢ̈ܐ ܐܗܐ ܝܗܘܐ state ܕܝܢ ܐܚܢܢ ܒܪܢܫܐ. ܠܝܬ ܗܘܐ ܠܢ ܗܝܒܝ. ܐܝܢܐ ܚܪܬܐ ܒܚܙܝܐ ܝܘܚ ܩܕ ܡܢ ܣܬܘܐ ܫܢܘܝܐ ܝܘܚ ܠܒܝܬ ܢܝܣܢ. ܗܘܝܐ ܝܠܗ ܚܕ transition ܡܢ winter ܒܪܚܫܐ ܝܘܚ ܩܐ spring. ܝܠܗ ܚܕ transitional season ܐܗܐ spring. ܚܕ ܫܘܚܠܦܐ ܒܐܬܝܐ ܝܠܗ. ܝܠܗ ܚܕ ܥܕܢܐ ܕܚܕܬܐ ܕܒܗܘܝܐ ܝܠܗ ܠܒܪܝܬܐ. ܘܒܪܝܬܐ ܒܪܥܫܐ ܝܠܗ ܡܢ ܕܗܘ ܡܘܬܐ ܪܘܚܢܝܐ ܕܝܘܚ ܗܘܐ ܓܘܗ. ܒܪܝܬܐ ܡܢܕܪܫ ܒܪܥܫܐ ܝܠܗ ܘexplode ܗܘܝܐ ܝܠܗ ܒܚܝܘܬܐ ܚܕܬܐ. ܐܝܡܢ ܕܓܫܩܚ ܠܗ ܐܗܐ ܥܕܢܐ ܪܘܚܢܐܝܬ ܡܘܚܒ̈ܝ، ܡܨܚ ܐܡܪܚ ܩܕ ܐܗܐ ܝܗܘܐ ܗܝ ܥܕܢܐ ܕܡܪܢ ܐܬܐ ܠܗ ܘܥܡܪܗ ܓܘܗ. ܩܡ ܗܘܝ ܠܢ ܚܝ̈ܐ. ܒܪܢܫܘܬܐ ܡܢܕܪܫ ܩܡ ܗܘܝ ܠܗ ܗܝܒܝ. ܡܪܢ ܐܬܐ ܠܗ ܩܕ renew ܥܒܕ ܗܘܐ ܠܗ ܐܗܐ ܒܪܝܬܐ ܕܝܘܚ ܗܘܐ ܒܚܝܐ ܓܘ ܚܫܟܐ. ܡܢ ܒܬܪ ܐܬܝܬܗ ܡܘܚܒ̈ܝ، ܚܝܘܬܐ ܗܘܐ ܠܗ. ܩܡ ܗܘܝ ܠܢ ܗܝܒܝ، ܩܡ ܗܘܝ ܠܢ ܫܚܘܢܬܐ، ܩܡ ܗܘܝ ܠܢ ܒܗܪܐ ܕܝܠܗ ܡܫܝܚܐ ܒܓܢܗ، ܣܒܒ ܒܐܡܪܐ ܝܠܗ ܐܢܐ ܝܘܢ ܒܗܪܐ ܕܥܠܡܐ. ܡܢ ܕܗܝ ܥܕܢܐ ܒܥܒܪܐ ܝܘܚ ܓܘ ܩܝܛܐ. ܩܝܛܐ ܐܝܡܢ ܝܠܗ؟ ܩܝܛܐ ܝܠܗ ܗܘ ܟܓܐ ܕܐܝܡܢ ܫܠܝܚ̈ܐ ܦܠܝܛ ܠܗܘܢ ܘܫܘܪܐ ܠܗܘܢ ܡܟܪܘܙܐ. ܚܙܝܡܘܢ، ܐܢܝ ܫܒܘܥ̈ܐ ܕܥܒܝܪ ܠܗܘܢ ܝܗܘܐ ܫܠܝܚ̈ܐ. ܠܐ ܝܗܘܐ؟ ܚܪܬܐ ܡܢ ܫܠܝܚ̈ܐ ܒܥܒܪܐ ܝܘܚ ܓܘ ܩܝܛܐ، ܣܒܒ ܕܐܢܝ ܫܠܝܚ̈ܐ ܦܠܝܛ ܠܗܘܢ ܘܡܘܟܪܙ ܠܗܘܢ ܩܐ ܐܪܒܥܐ ܦܢܝ̈ܬܐ ܕܥܠܡܐ. ܡܪܢ ܩܡ ܝܗܒܠ ܠܗܘܢ ܐܗܐ ܦܘܩܕܢܐ: ܚܘܫܘܢ ܘܡܟܪܙܘܢ ܩܐ ܟܠܗ ܥܠܡܐ، ܘܡܥܡܕܘܢ ܠܗܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܓܘ summer، ܓܘ ܩܝܛܐ، ܝܘܡܢ̈ܐ ܗܘܝ ܫܡܫܢ̈ܐ، ܝܘܡܢ̈ܐ ܗܘܝ ܒܣܝܡ̈ܐ، ܫܚܘܢܬܐ ܟܐ ܗܘܝܐ، ܚܝܘܬܐ ܟܐ ܗܘܝܐ. ܩܝܛܐ ܦܝܫܐ ܝܠܗ ܐܣܝܪܐ ܒܚܝܘܬܐ ܚܕܬܐ، ܒܚܕܘܬܐ، ܪܒܐ energy ܟܐ ܗܘܐ ܓܘ ܒܪܝܬܐ، ܪܒܐ ܓܘܓܬܐ ܟܐ ܗܘܝܐ ܓܘ ܒܪܝܬܐ، ܪܒܐ ܚܕܘܬܐ ܟܐ ܗܘܝܐ. ܐܢ ܡܕܒܩܚ ܠܗ ܡܢ ܫܟܠܐ ܕܣܬܘܐ. ܘܡܢ ܣܒܒ ܕܐܗܐ ܡܘܚܒ̈ܝ، ܕܐܒܗ̈ܬܢ ܦܠܝܛ ܠܗܘܢ ܘܡܘܫܚܕ ܠܗܘܢ، ܫܠܝܚ̈ܐ ܦܠܝܛ ܠܗܘܢ ܘܡܘܫܚܕ ܠܗܘܢ، ܐܒܗ̈ܬܐ ܩܪܝܐ ܠܗܘܢ ܠܕܐܢܝ ܫܒܘܥ̈ܐ، ܫܒܘܥ̈ܐ ܕܩܝܛܐ. ܠܐ ܐܚܟܝ ܡܢ ܣܒܒ ܝܗܘܐ ܩܝܛܐ ܓܘ ܡܕܢܚܐ، ܐܠܐ ܐܘܦ ܒܕܒܩܐ ܝܠܗ ܡܢ ܕܐܢܝ ܨܠܘ̈ܬܐ ܕܐܚܢܢ ܐܝܬܠܢ ܓܘ ܫܢܬܐ ܚܘܕܪܢܝܬܐ، ܝܢ ܐܗܐ ܟܓܐ ܕܐܝܬܠܢ ܓܘ ܫܢܬܐ ܚܘܕܪܢܝܬܐ. ܘܓܘ ܕܐܗܐ ܥܕܢܐ ܕܩܝܛܐ، ܡܫܝܚܐ ܦܝܫܠܗ ܓܠܝܐ ܠܟܠܗ ܛܝܦ̈ܐ. ܘܟܠܗ ܛܝܦ̈ܐ ܐܢܝ ܕܝܬܝܒܐ ܝܗܘܘ ܓܘ ܚܫܟܐ، ܒܗܪܐ ܙܪܩ ܠܗ ܥܠܝܗܝ. ܡܘܕܝ ܒܗܪܐ؟ ܒܗܪܐ ܕܡܫܝܚܐ ܙܪܩ ܠܗ ܥܠܝܗܝ. ܘܐܢܝ ܕܝܗܘܘ ܪܘܚܢܐܝܬ ܘphysically ܡܪ̈ܥܐ ܝܗܘܘ، ܦܝܫܠܗܘܢ ܒܣܝܡ̈ܐ. ܕܐܟܝ؟ ܒܫܠܝܚ̈ܐ ܒܓܢܝܗܝ. ܐܝܟ ܕܐܕܝܘܡ ܩܪܐ ܠܢ، ܒܐܡܪܐ ܫܠܝܚ̈ܐ ܦܠܝܛ ܠܗܘܢ ܘܡܘܫܚܕ ܠܗܘܢ، ܘܒܐܡܪܐ ܫܝܕܐ ܒܗܘܝܐ ܝܗܘܐ ܙܒܛ ܐܠܝܗܝ. ܓܘ ܕܐܢܝ ܫܒܘܥ̈ܐ، ܝܢ ܓܘ ܕܐܗܐ period ܕܩܝܛܐ، ܫܠܝܚ̈ܐ ܦܠܝܛ ܠܗܘܢ ܘܡܘܟܪܙ ܠܗܘܢ ܠܕܐܗܐ ܡܫܚܕܬܐ ܡܚܝܢܝܬܐ. ܘܐܢܝ ܒܚܝܐ ܝܗܘܘ ܓܘ ܩܪܬܐ، ܡܢܕܪܫ ܗܘ ܫܚܘܢܬܐ ܕܐܠܗܐ ܐܬܐ ܠܗ ܥܠܝܗܝ. ܫܠܝܚ̈ܐ ܦܠܝܛ ܠܗܘܢ، ܡܘܟܪܙ ܠܗܘܢ ܗܡܙܡܢ ܕܐܠܗܐ، ܥܒܕ ܠܗܘܢ ܬܠܡܝ̈ܕܐ ܘܡܘܥܡܕ ܠܗܘܢ. ܘܐܢܝ ܕܘܟܢ̈ܐ ܕܝܗܘܘ ܕܒܝܫܐ ܘܚܝܠܘ̈ܬܐ ܡܘܟܡܝܐ ܠܗܘܢ، ܚܘܙܕܓܐ ܠܗܘܢ. ܒܡܘܕܝ؟ ܒܕܐܗܐ ܗܝܡܢܘܬܐ ܕܝܫܘܥ ܡܫܝܚܐ ܦܪܘܩܢ. ܘܐܗܐ ܥܠܡܐ ܦܝܫܠܗ ܕܟܝܐ ܡܢ ܚܛܝܬܐ ܒܡܫܚܕܬܐ ܕܫܠܝܚ̈ܐ. ܐܚܢܢ ܐܕܝܘܡ ܝܘܡܐ ܙܐ ܡܙܝܘܚܐ ܝܘܚ ܠܕܐܗܐ ܥܐܕܐ ܕܩܪܚ ܠܗ ܢܘܣܪܕܝܠ، ܥܐܕܐ ܕܐܠܗܐ، ܕܐܒܗ̈ܬܢ ܝܠܗ ܐܗܐ ܚܕ ܡܢ ܕܐܢܝ ܥܐܕ̈ܐ ܕܐܬܘܪ̈ܝܐ ܟܐ ܡܙܝܚܝ ܗܘܘ ܠܗ، ܐܝܢܐ ܚܪܬܐ ܐܗܐ ܥܐܕܐ ܫܚܠܘܦܐ ܝܠܗ ܘܒܫܩܠܐ ܝܠܗ ܚܕ ܫܘܦܐ ܓܘܢ ܐܚܢܢ ܡܫܝܚܝ̈ܐ ܕܡܕܢܚܐ، ܕܐܒܗ̈ܬܐ ܐܝܡܢ ܐܬܐ ܠܗܘܢ ܘܡܘܥܡܕ ܠܗܘܢ، ܒܐܡܪܐ ܫܘܪܐ ܠܗܘܢ ܒܫܩܠܐ ܡܢ ܕܐܢܝ ܡܝ̈ܐ ܕܡܥܡܘܕܝܬܐ ܘܡܟܡܘܝܐ ܠܕܗܘ ܢܘܪܐ ܕܛܦܝܐ ܝܗܘܐ ܕܟܐ ܣܓܕܝ ܗܘܘ ܐܠܗ. So ܡܘܟܡܝ ܠܗܘܢ ܠܕܐܢܝ ܗܝܡܢܘܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܚܢܦܘܬܐ، ܘܐܗܐ ܒܗܪܐ ܕܡܫܝܚܐ ܐܬܐ ܠܗ ܘܙܪܩ ܠܗ ܓܘܢ، ܘܕܘܢܝܐ ܦܨܚ ܠܗ ܡܢܕܪܫ ܒܕܐܗܐ ܗܡܙܡܢ ܕܦܘܪܩܢܐ. ܒܘܩܪܐ ܐܗܐ ܝܠܗ ܡܘܚܒ̈ܝ. ܐܚܢܢ ܐܕܝܘܡ ܝܬܝܒܐ ܝܘܚ ܠܐܟܐ، ܓܘ ܡܘܕܝ ܟܓܐ ܝܘܚ ܒܚܝܐ؟ What season are you living in? ܒܚܝܐ ܝܘܚ ܓܘ season ܕܣܬܘܐ، ܕܝܠܗ ܪܚܩܐ ܡܢ ܚܘܒܐ ܕܐܠܗܐ ܘܡܢ ܫܚܘܢܬܐ ܕܐܠܗܐ. ܐܘܦܢ ܕܝܘܚ ܒܚܝܐ ܓܘ ܚܫܟܐ ܕܐܗܐ ܥܠܡܐ، ܐܝܢܐ ܡܫܝܚܐ ܡܘܚܒ̈ܝ ܓܘ ܚܝܢ ܝܠܗ؟ ܡܫܝܚܐ ܓܘ ܠܒܢ ܝܠܗ؟ ܟܠ ܚܕ ܡܢܢ ܨܚܨܝ ܠܗ ܓܢܗ. ܗܐ ܒܚܝܐ ܝܘܚ ܓܘ ܡܪܥܐ ܕܚܛܝܬܐ، Ask yourself, am I living in sin? If so, then you're in winter. ܐܢ ܐܢܐ ܒܚܝܐ ܝܘܢ ܓܘ ܚܛܝܬܐ ܘܪܚܩܐ ܝܘܢ ܡܢ ܚܘܒܐ ܕܐܠܗܐ، ܘܪܚܩܐ ܝܘܢ ܡܢ ܕܐܗܐ ܒܗܪܐ ܕܝܠܗ ܡܫܝܚܐ، then I'll be very careful. ܪܒܐ ܗܫܝܪ ܒܬ ܗܘܢ. ܗܕܝܐ ܝܠܗ ܗܝ ܥܕܢܐ ܕܫܚܠܦܚ ܠܗ season ܕܝܢ ܡܘܚܒ̈ܝ، spiritually speaking. ܫܚܠܦܚ ܠܗ ܐܗܐ ܓܗܪܐ ܕܝܢ ܘܩܒܠܚ ܠܗ ܡܫܝܚܐ ܓܘ ܚܝܘܬܢ. ܣܒܒ ܪܒܐ ܡܢܢ، just because ܦܝܫܐ ܝܘܚ ܡܘܥܡܕܐ، just because ܝܬܝܒܐ ܝܘܚ ܠܐܟܐ ܓܘ ܥܘܡܪܐ، ܠܐ ܝܠܗ ܡܥܢܝܐ ܩܕ ܝܘܚ ܩܘܪܒܐ ܠܡܫܝܚܐ. ܐܝܢܐ ܐܗܐ ܠܐ ܝܠܗ ܩܕ ܐܢܐ ܡܨܢ ܐܡܪܢ ܡܢܝ ܝܠܗ ܩܘܪܒܐ ܘܡܢܝ ܠܐ ܝܠܗ ܩܘܪܒܐ. ܐܠܐ ܟܠ ܚܕ ܡܢܘܟܘܢ ܨܚܨܝ ܠܗ ܓܢܗ. ܟܠ ܚܕ ܡܢܢ ܨܚܨܝ ܠܗ ܠܒܗ. ܘܒܩܪܚ ܡܢ ܓܢܢ، ܝܐ ܪܒ، ܐܢܐ ܒܚܝܐ ܝܘܢ ܓܘ ܩܝܛܐ، ܝܢ ܒܚܝܐ ܝܘܢ ܓܘ ܣܬܘܐ ܕܝܠܗ ܪܚܩܐ ܡܢ ܐܠܗܐ؟ ܐܢ ܕܝܘܚ ܒܚܝܐ ܓܘ ܣܬܘܐ ܡܘܚܒ̈ܝ، it's not too late to change. It's not too late. ܡܨܚ ܒܕܐܗܐ ܪܦܦܐ ܫܚܠܦܚ ܠܗܘܢ ܚܝܘܬܢ، ܫܚܠܦܚ ܠܗ ܚܝܘܬܢ. ܒܚܝܐ ܝܘܚ ܗܕܝܐ ܚܕ ܥܕܢܐ ܕܫܦܩܬ. The grace of God. This is our chance. This is our second chance. ܕܩܪܒܢܚ ܐܠܗ. ܐܢ ܒܥܝܚ ܡܫܟܚܚ ܠܗ ܐܘܪܚܐ ܘܫܪܪܐ ܘܚܝ̈ܐ، ܐܚܟܝ ܚܕ ܐܘܪܚܐ ܝܠܗ، ܐܢ ܕܝܠܗ ܡܫܝܚܐ ܒܓܢܗ. ܘܐܝܡܢ ܡܫܟܚܚ ܠܗ ܡܫܝܚܐ، ܒܬ ܗܘܐ ܐܗܐ spring transition ܓܘܢ. ܐܘܦܢ ܒܚܝܐ ܝܘܚ ܓܘ ܚܫܟܐ ܕܐܗܐ ܥܠܡܐ، ܐܝܢܐ ܐܢ ܡܫܝܚܐ ܥܡܢ ܝܠܗ ܡܘܚܒ̈ܝ، ܒܬ ܗܘܚ ܒܚܝܐ ܒܒܗܪܐ. ܣܒܒ ܡܫܝܚܐ، ܐܝܟ ܕܐܡܝܪܝ، ܡܫܝܚܐ ܝܠܗ ܒܗܪܐ ܕܥܠܡܐ. ܚܕܟܡܐ ܓܗ̈ܐ ܒܬ ܚܙܚ ܘܒܬ ܨܚܨܝܚ ܠܗ ܐܗܐ ܕܘܢܝܐ ܘܒܬ ܐܡܪܚ ܐܚܪܢܐ ܠܝܬܢ ܗܝܒܝ ܓܘ ܕܐܗܐ ܕܘܢܝܐ. ܡܘܚܒ̈ܝ، ܐܝܬܢ ܗܝܒܝ ܕܐܟܝ؟ Hope is not lost. ܣܒܒ ܗܝܒܝܢ ܡܫܝܚܐ ܝܠܗ. ܡܫܝܚܐ ܐܚܢܢ ܐܝܬܠܢ ܗܝܒܝ. ܐܝܡܢ ܒܚܝܐ ܝܘܚ ܓܘ ܕܐܗܐ، ܩܕ ܚܬܡܢ ܗܡܙܡܬܝ، ܐܝܡܢ ܒܚܝܐ ܝܘܚ ܓܘ ܕܐܗܐ ܟܪܐ، ܝܢ ܓܘ ܕܐܗܐ season ܕsummer، ܥܪܩܠܚ ܓܘܗ. ܦܝܫܚ ܓܘ ܕܐܗܐ season، ܗܠ ܕܗܘ ܝܘܡܐ ܕܡܪܢ ܐܬܐ ܓܗܐ ܬܪܝ، ܘܠܒܠ ܠܢ ܥܡܗ، ܘܫܡܥܚ ܠܗܘܢ ܐܢ ܚܒܪ̈ܢܐ ܚܠܝ̈ܐ ܘܡܗܢܝܢ̈ܐ ܕܒܬ ܐܡܪ: ܟܐܒܘ ܪܓܐ ܛܒܐ. This is what we want to hear. ܟܐܒܘ ܪܓܐ ܛܒܐ. So ܡܘܚܒ̈ܝ، ܟܠܫܚ ܩܕ ܫܡܥܚ ܠܗܘܢ ܐܢܐ ܗܡܙܡܢ̈ܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܢܛܪ ܠܘܟܘܢ، ܡܢܬܐ ܡܢܘܟܘܢ، ܚܡܝ ܠܘܟܘܢ ܚܕܝܐ ܘܦܨܝܚܐ ܟܠܗ ܝܘܡܢ̈ܐ ܘܫܢ̈ܐ ܕܚܝܘܟܘܢ. ܩܪܘ ܩܐ ܕܝܘܟܘܢ ܛܟܣܐ ܕܟܘܪܣܝܐ. ܒܪܟ ܡܪܝ ܦܘܩܕܢܘܟܘܢ. ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܕܥܠ ܟܠ ܫܦܝܚܬܐ ܝܠܗ ܫܦܩܬ ܘܪܚܡܢܘܬܐ. ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܘܚܕܡܝܬܘܟ، ܘܫܚܠܦ ܠܗܘܢ ܒܗܝܒܝ ܕܚܘܕܬܐ ܕܡܢܕܪܫ ܠܚܝ̈ܐ ܕܬܝܒܘܬܐ. ܘܚܕܬ ܓܘܝܗܝ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡܐ ܒܝܗ ܠܝܘܡܐ ܕܦܘܪܩܢܐ، ܘܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܛܡܘܬܐ ܕܒܣܪܐ ܘܕܪܘܚܐ. ܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܗܝܪܬܐ ܕܫܦܩܬܘܟ. ܡܬܪܨ ܚܕܪ̈ܝܬܐ ܕܕܘܒܪܝܗܝ ܒܓܕܢܐ ܕܙܕܝܩܘܬܐ. ܘܒܣܡ ܠܗܘܢ ܥܡ ܩܕܝܫ̈ܐ ܕܡܠܟܘܬܘܟ ܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ ܣܝܡܐ ܕܒܢܝ̈ܐ. ܒܘܣܡܐ ܕܪܙܘܟ ܡܦܚܠܢܐ، ܥܒܕ ܠܗܘܢ ܚܝܠܢ̈ܐ ܒܗܝܪܬܐ ܕܪ̈ܚܡܘܟ. ܢܛܪܝ ܦܘܩܕܢܘܟ، ܬܡܡܝ ܨܒܝܢܘܟ، ܡܘܕܘܝܐ ܘܠܣܓܕܐ ܘܠܡܫܒܘܚܐ ܠܫܡܘܟ ܩܕܝܫܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܠܐ، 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 ܕܝ. ܥܛܘ، ܥܛܘ، ܡܘ ܒܥܝ ܒܘܟܪܐ؟ ܠܐ، ܠܐ، ܠܐ. ܐܡܝܢ. ܟܠܢ ܐܚܝܢ ܥܝܢ̈ܐ ܕܘܝܐ ܕܡܘܗܒܬܐ ܕܛܝܒܘܬܐ ܕܪܘܚܐ ܕܩܘܕܫܐ، ܩܪܒܢܢ ܘܫܘܝܢܢ ܘܫܬܘܬܦܢܢ ܡܨ ܒܪ̈ܙܐ ܐܠܗܝ̈ܐ ܫܒܝܚ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܝ̈ܐ، ܢܘܕܝ ܟܠܢ ܐܚܘܢ ܫܒܚ ܠܐܠܗܐ ܒܝܗܒܘܢ. ܫܘܒܚܐ ܠܥܠܡܐ ܘܕܠܐ ܢܬܡܠܐ. ܬܫܒܝܚܬܐ ܡܪܐ ܕܛܝܒܘܬܟ ܠܚܝܢܐ ܡܚܝܠܬܐ ܘܠܐܢܫܐ ܡܝܘܬܐ، ܩܡ ܪܘܚܢܐ ܠܫܡܟ ܩܕܫܘܢ، ܘܒܪܙܐ ܕܡܘܗܒܬܟ ܠܫܬܘܬܦܘܢ، ܘܒܚܠܝܘܬܐ ܕܒܝܬ ܚܡܟ ܢܬܒܣܡܘܢ. ܩܠܐ ܕܫܘܒܚܐ ܘܬܘܕܝܬܐ ܠܐܠܗܘܬܟ ܡܪܝܡ ܩܢܣܟܘܢ ܩܪܬܢ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܫܝܚܐ ܐܠܗܢ ܘܡܪܢ ܘܡܠܟܢ ܘܦܪܘܩܢ ܘܡܚܝܢܢ ܫܒܘܩܐ ܕܚܛܝ̈ܐ، ܕܒܛܝܒܘܬܗ ܘܪ̈ܚܡܐ ܘܫܒܝܠܢ ܡܢ ܨܘܒܐ ܘܪܝܒܐ ܕܡܝ̈ܐ ܚܕܝܪܐ ܡܩܕܫܘܢ. ܘܢܬܠܢ ܢܫܦܪ ܠܗ ܒܚܘܫܒܢ ܘܡܠܗ ܘܥܒܕܢ ܘܨܘܪܢ. ܢܒܝ ܠܢ ܡܪܐ ܘܢܢܐ ܕܫܩܠܢ ܫܩܠܝܢܢ ܚܘܣܝܐ ܕܚܘܦܐ ܘܠܫܘܒܩܢܐ ܕܚܛܝ̈ܐ. ܘܠܨܘܪܐ ܪܒܐ ܕܩܝܡܬܐ ܕܡܢ ܒܝܬ ܡܝ̈ܬܐ، ܘܠܚܝ̈ܐ ܚܕ̈ܬܐ ܕܡܠܟܘܬܐ ܕܫܡܝܐ. ܥܡ ܟܠ ܕܫܦܪ ܩܕܡܗ ܒܛܝܒܘܬܗ ܘܪ̈ܚܡܐ ܠܥܠܡܝܢ ܐܡܝܢ. ܩܕܝܫ، ܩܕܝܫ، ܩܕܝܫܐ، ܐܒܘܢ ܕܒܫܡܝܐ، ܕܡܠܝ ܫܡܝܐ ܘܐܪܥܐ ܪܒܘܬ ܫܘܒܚܟ، ܥܝܪ̈ܐ ܘܐܢܫ̈ܐ ܩܐܠ ܠܟ ܩܕܝܫ، ܩܕܝܫ، ܩܕܝܫܐ. ܐܒܘܢ ܕܒܫܡܝܐ ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܐܦ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ ܐܝܟܢܐ ܕܐܦ ܚܢܢ ܫܒܩܢ ܚܝܒܝܢ. ܠܐ ܬܥܠܢ ܠܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܛܠ ܕܝܠܟ ܗܝ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ ܐܡܝܢ. ܫܘܒܚܐ ܠܐܒܐ ܘܠܒܪܐ ܫܡܟ، ܐܬܐ ܡܠܟܘܬܟ، ܩܕܝܫ، ܩܕܝܫ، ܩܕܝܫܐ، ܕܐܪܥܐ ܘܫܡܝܐ. ܕܡܠܐ ܫܡܝܐ ܘܐܪܥܐ ܪܒ ܫܘܒܚܐ، ܥܝܪ̈ܐ ܘܐܢܫ̈ܐ ܩܐܠ ܠܟ ܩܕܝܫ، ܩܕܝܫ، ܩܕܝܫܐ. ܨܠܝ ܫܠܡܐ ܥܡܢ. ܗܘ ܕܩܡ ܒܪܟ ܠܢ ܟܠ ܒܘܪܟܬܐ ܕܪܘܚܐ ܒܫܡܝܐ ܒܝܕ ܝܫܘܥ ܡܫܝܚܐ ܡܪܢ. ܩܡ ܫܗܝܕ ܠܢ ܠܡܠܟܘܬܗ ܘܩܡ ܩܪܐ ܠܢ ܘܩܪܒܢ ܠܢ ܠܛܘܒ̈ܐ ܡܫܘܬܢ̈ܐ ܕܠܐ ܥܒܪܝ ܘܠܐ ܬܝܡܝ ܘܠܐ ܫܠܝ. ܐܝܟ ܕܡܩܘܘܠ ܠܗ ܐܠܢ ܡܫܚܕܬܗ ܡܚܝܢܝܬܐ ܘܐܡܝܪܗ ܠܟܢܫܐ ܒܪܝܟܐ ܕܬܠܡܝ̈ܕܗ: ܬܪܘܨܐ ܬܪܘܨܐ ܒܐܡܪܐ ܝܘܢ ܠܘܟܘܢ، ܟܠ ܕܐܟܠ ܦܓܪܝ ܘܫܬܐ ܕܡܝ ܒܝܝ ܒܟܠܐ ܘܐܢܐ ܒܝܗ. ܘܐܢܐ ܒܬ ܡܩܝܡܢ ܠܗ ܒܝܘܡܐ ܐܚܪܝܐ ܘܠܕܝܘܢ ܠܐ ܐܬܐ، ܐܠܐ ܒܬ ܡܫܢܢ ܠܗ ܡܢ ܡܘܬܐ ܠܚܝ̈ܐ ܕܠܥܠܡ. ܐܝܢܐ ܗܘ ܡܪܢ ܒܪܟ ܠܟܢܫܢ، ܢܛܪ ܓܡܥܬܢ، ܕܟܠ ܛܝܦܢ، ܐܬܐ ܠܗ ܘܒܣܡ ܠܗ ܒܚܝܠܐ ܕܪ̈ܙܘܟ ܝܩܝܪ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܝ̈ܐ. ܢܝܫܐ ܚܝ̈ܐ ܕܨܠܝܒܐ ܡܪܢܝܐ ܗܘܝܬܘܢ ܚܬܝܡ̈ܐ ܘܢܛܝܪ̈ܐ ܡܢ ܟܠ ܚܘܙܕܓܐ ܟܣܝܐ ܘܓܠܝܐ ܕܝܗ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܒܪܝܟܐ ܩܘܪܒܢܘܟܘܢ، ܐܠܗܐ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܐܙܠܝܬܘܢ ܠܒܠܝܬܘܢ ܛܒ̈ܬܐ ܘܒܘܪ̈ܟܬܐ ܠܒܬܘ̈ܬܘܟܘܢ. Youth ܦܩܕܘܢ ܬܘܡܘܢ، youth ܦܩܕܘܢ ܬܘܡܘܢ, please.